side nyarine ti chan sangere nga ne pe shego sato le pe so ze landui shire jule ya lo ka ka ji de mon yan ne mye တတိထားပါမမရဲ့တတိထားပါမမရောမမရောပြစ်မသားပါနဲ့တမီးရဲ့တမမနင်းငေါ့ဘာကြည့်ရလဲနင်းကြည့်လို့ငါသိရဲ့နော်တမမနင်းချိုးရုံပြင်တာငါလုံးလိုက်ရငါတော့မယ်တခါတလေမှသူများတွေကိုပြောပြလို့မရတဲ့အကြောင်းအရာတချို့လူတွေမှာရှိတယ်ဆိုတော့နေသွားလို့ပါဒါပေမဲ့ဒါကဘာဖြစ်နေမှမသိဘူးအမေကစိတ်မပူပဲမနေနိုင်ဘူးဖြစ်နေတယ်။ဒေါ်တော်မြင့်စုကမိဘကိုတွေ့လိုက်တယ်ဆိုတာသတင်းစာထဲမှာပါလာလို့ကြီးမိ阿哥陽光變တော့မလို့ရှင်阿哥陽光變တော့မလို့ဘာဖြစ်လို့ပြန်มาလဲအရေးကြီးတဲ့ကိစ္စလေးရှိလို့ပါညီမ阿哥ဟုတ်阿哥ခန်းတော့စီမှာနေရတာစိတ်ပြက်လို့ပြန်လာတော့မဟုတ်ပါဘူးเนาะဟုတ်ပါအောင်ညီမလေး阿哥အလုပ်ကိစ္စလေးပြီးလို့ရှင်ခန်းလေးတို့စီကိုပြန်လာခဲ့မှာ阿哥တကယ်เนาะ阿哥တကယ်ပြန်လာမယ်เนาะဒါနဲ့阿哥ကဘယ်နေ့ပြန်มาလဲ阿哥မနေ့ပြန်ပြန်မယ်ညီမโอ้ตรงเมยนี่เลยคุณนี่บล่ะโหยังกว่าจีนแน่ล่ะเဒါတွေကလေခြံထဲကနေပြီးတော့လက်လက်ဆက်ဆက်ခန်းကိုယ်တိုင်ခူထားရဲ့တတိတွေအခုရထားပေါ်မှာစားလို့ရအောင်ဆိုပြီးတော့အခုခန်းကယူလာပေးတာပြီးတော့အထက်မှာမှုတွေလည်းပါတယ်နော်ဒီလောက်များတဲ့အသီးတွေကိုအခုအတွက်တလားစားတော့မှားထည့်ပေးတာမဟုတ်ပါဘူးနော်ဟုတ်တယ်ကိုကြီးခန်းလေးကအခုအတွက်ဆိုပြီးမနဲ့ဆိုပြီးထပ်ပြီးပြင်ထားတာနော်ခန်းလေးကိုကျေးဇူးပါပဲမာရီရန်ကုန်ပြန်လာပြီနော်ဟုတ်မာရီရန်ကုန်သွားတာကိုဆိုင်ကဘလို့သိရလဲအော်ဟိုခန်းလေးနဲ့ကိုဒီဗလာကြီးကြီးလေးလုတ်တဲ့လက်ရည်လေးကိုလေအဲမာရီဆောင်ဖို့ဆိုပြီးတော့ဆိုင်တော်သွားပို့တာအဲ့ဒါတိလာခဲ့တာအော်ဒါနဲ့မိဆက်ပေးရအောင်မယ်ဒါကဒေါက်တာဆက်ခွန်မိုင်ပါ तू ကတော့စောကလေးရပါ तू ကတော့တက်မ तू ကတော့ဒေါက်တာဆက်ခွန်မိုင်ရဲ့ညီမလေးနန်းရှိဘူးပါသူတို့တွေကတော့ဒုက္ခရေးမွန်ချမ်းရဲ့ပိုင်ရှင်ကိုဆိုင်ဆန်နဲ့ခန်းမွန်ပါตัวเราโกนี่บล่ะบาพ่อบักก็จิจิมีบาตะเนี่ยโกนี่บล่ะเบ้ตั้วไม่รู้เลยอะกูอ่ะยังกงเปลี่ยนไม่รู้มัมมาริเนี่ยมาริอ่ะดีโอเปลี่ยนลาพี่สรแล้วเรายังกงมาไม่ตื่นจ้าหรอกกูอ่
မြင်လဲရောက်ပါပြီတထိန်နေအဲ့ဆိုအလုံးမဲမာရီကိုတွားခွင့်ပြုပါအောင်နော်မမာရီခန်းနွတ်ချန်နယ်ကိုမကြမကြလာလဲဦးနော်လာလိုက်မယ်လေဟောကိုနေပလာပြောချင်းစရာခီးဖြစ်ပါစေနော်ကိုစားအဲ့ဒီဆရာဝန်ဆက်ခွန်မန်းရဲ့ပုံစံကြည့်ရလေမမိုင်နဲ့ကိုဆိုင်နဲ့စကားပြောတာကိုတိတ်မကြိုက်တဲ့ပုံပဲနော်အဲ့ဒီဆရာဝန်ကလေတိတ်တုံဝင်ကြတာပဲခဏလေးနော်အာဟုတ်ဘာပြောဆရာရှိလို့ပါလဲသခင်ကြီးမနေ့ကကျွန်တော်စီရောက်လာတဲ့ဂျင်းနန်းထဲမှာမိဘရန်ကွားနေထပ်ပြောက်သွားပြန်ပြီ။ဒါဆိုရင်မာရီကဒီကိုပြန်ရောက်နေတယ်ဆိုတော့မာရီကဟုတ်တယ်ဂျင်းမေကျွန်တော်လည်းအဲ့ဒါပဲစဉ်းစားနေတာဒီပုံတိုင်းသာဆိုရင်မာရီကမိဘမာရီမြစ်ဆိုတာတေချာတလောက်ဖြစ်နေဩမာရီဒီကိုပြန်ရောက်နေပြီဆိုတော့ကျွန်တော်ရန်ကုန်မပြန်တော့ဘူးကြည့်နေ။အခင်လေးမာရီဟာနေပဲမာရီမြင့်ဆိုရင်အခင်လေးဆုံးဖြတ်ချက်ချတဲ့နေရာမှာမိဘမှာအိမ်အောင်ရှိတယ်ဆိုတာမမိလိုက်ပါနဲ့တခင်လေးရယ်စိတ်ချပါကြည့်နေ။ကြည့်မိပြောတဲ့လိုမျိုးမာရီကမိဘမာရီမြင့်ဖြစ်ခဲ့တယ်ဆိုရင်တော့ကျွန်တော်ရဲ့မျိုးရိုးဂုံတိတ်ခါကိုထိခိုက်စေမဲ့ဆုံးဖြတ်ချက်မျိုးကျွန်တော်ဘယ်တော့မှမချပါဘူးကောင်းပါပြီသခင်လေးရေနေပါငယ်သွားပြီဘာဖြစ်လို့လဲကိုဘာကိစ္စများရှိနေလဲဘာမှဖြစ်ပါဘူးအကိုရန်ကုန်မပြန်ဖြစ်တော့ဘူးနော်ဆိုင်ဆန်တဲ့ခံမောကအခုရန်ကုန်မပြောင်းဘူးဆိုတာနဲ့စိတ်ညစ်သွားကြပြီ။အော်အဲ့လိုမဟုတ်ပါဘူး။ဟိုအကိုကမပြောင်းဘူးဆိုရင်ခင်ဗျားကပုံပြတော့ဝမ်းသာပါသေးရဲ ရှင်ဖူးလေးရှင်ဖူးလေးအတွက်လေဒေါ်တော်မြတ်မောင်းနေအများကြီးလှုပ်ထားတယ်သိလားဒေါ်မြတ်ကျွန်တော်မရှိတော့ဆိုင်ရင်တော့မှအလုံးအဆင်ပြေတယ်မလားဟုတ်ကဲ့ပြေးပါလေတထေးလေးအဲ့ဆိုရှင်ဖူးလေးကိုအခန်းထဲခေါ်ပြီးပြေးလာလိုက်အောင်နော်ရှင်ဖူးလေးခဏနေမှကိုလာခဲ့မယ်နော
ထွက်လာခဲ့ပါမင်းလက်လက်ဆိုတော့ငါသိတယ်မင်းကတွေ့မလို့ပါမင်းလည်းအမေကိုတွေ့ဖို့ပြီးပါပြီမင်းနားလည်းလိတ်မယ်လို့ငါယုံကြည်တယ်တခါတလေမှာလူတွေအသိမခံခြင်းတဲ့ကိစ္စလူတိုင်းမှာရှိတယ်ဆိုတာမင်းလည်းသိပါငါမေဟိုအနာဝိုင်ငါထားခြင်းလေစိတ်ဆူဆာစေအောင်ငါမထားခြင်းဟိုထားလည်းမထားခြင်ထားဆိုလဲရှင်ပါလို့ရှင်မေကိုအခုလိုအိမ်ထဲမှာပိတ်လောင်ထားရတာလေမင်းလည်းငါမေကိုတွေ့ဖို့ပြီးပါပြီပဲ तू ဘယ်လောက်ထိအန်နေကြီးတယ်ဆိုတာကိုမင်းလည်းသိမှာပါသူစိတ်ထဲမှာငါနဲ့ရှိဘူးလေးပဲရှိတာတခြားသူတွေအားလုံးကိုရန်သူတို့ထင်ပြီအဲ့ဒါနေပြို့ဖို့ပဲသူသိတာအဲ့ဒါမစိတ်ချပါနောက်တစ်ခေါက် तू ဘသူမှအန်နဲ့မပြုတ်စေရဘူးငါတို့စောင့်ရှောက်ပါပါငါမေမေကိုအန်နဲ့ပြုတ်ခဲ့တာတွေအတွက်တောင်းမှာပါကျေးဇူးပြုပြီးမင်းနဲ့သူ့ကိုခွင့်လွှတ်လိုက်ပါထပ်ပြီးစိတ်မဆိုးပါနဲ့ပါသူစိတ်ထဲမှာသူဘာလုပ်နေလဲဆိုတော့သူသိမှာမဟုတ်ဘူးပါမင်းရောအမေနဲ့လည်းငါပေးထုတ်စီခြင်းလဲဒါပေမဲ့မင်းရောအနယ်ပြုမှလည်းငါဆိုးနေတယ်အစိုးရနဲ့အဲ့တော့မင်းငါနောက်ကနေထပ်ပြီးလိုက်မလာပါနဲ့တော့လို့ငါတောင်းဆိုပြတယ အမေနောက်တစ်ခုရပြီးတဲ့နောက်ကနေလူလေးထိုးပေးမယ်ရာကျွန်တော်ညီမလေးကိုပြန်ခေါ်လာတယ်ညီမလေးကနေမကောင်းဘူးအဲ့ဒါကြောင့်ရန်ကုန်မှာဆေးသွားကုန်တာဟိုတညဆိုင်တော်လာတဲ့မိန်းကလေးကိုဘာလို့ရံတွေ့လိုက်တာလဲသူကဘာတမီလို့အနေရပြုတ်တာဟုတ်မဟုတ်ဘူးမှားနေပြီသူကရွှေဖူးလေးကိုဒုက္ခပေးမဲ့လို့မဟုတ်သူ့နာမည်ကမာရီနေသူကရွှေဖူးလေးရဲ့ဆရာမရွှေဖူးလေးကိုအယမ်းချင်တာရွှေဖူးလေးကိုဒုက္ခပေးမဲ့လို့မဟုတ်ပါဘူးမင်းအဲ့တော့ဘာမှစိတ်မပူနဲ့ရှင်ဘူးလို့ဘယ်သူမှဒုက္ခမပေးဘူး။မင်းအဲ့တော့ဘာမှမပူနဲ့။ကိုယ့်အကူတော့ဘူးဆိုင်။
ส่วนนาตมียังโง่หล่ามาเลยนาตมีกูที่กะเลเลเนี่ยส่วนนาตมีกูที่กะเลเลเป็นไปอย่างไรนาตมีกูที่กะเลเลเป็นไปอย่างไร ยังเอาเก้าจิตลาบันนัตมีเมย์ยังเอาเรื่องไรลาบันก็อุ้มอยู่สวยเลยแต่ไม่ต้องยังมองเลยต้องชิมีพอด้วยแต่ไม่เอากูนี่บ้าอ่อนนัตมีเมย์นัตมีเมย์โซ่ใส่โซ่เนี่ยอะไรนัตมีเมย์ยังเอาเรื่องตัวเราไม่เปล่าโล่โซ่ใส่โซ่เนี่ยไม่เข้าใจ ชิวเลยไอเดียวไหวละชิวเลยขี้บ้านหลานเราหน้าดูเลยไอเดียวบ้ามีมาเรียนไหมอ๋อเป็นไหมอ๋อล่ะเป็นไหมบ้างถ้าเราหลังชอบทั้งพวกไอเขี้ยบ้าละ ใช่มาเรียบเยอะสิอาชีพเลยนะทรีทูก็ไม่ใช่เปล่าใครไม่อาชีพของเราขอลาเองละอะไรจะเชื่อมาเรียบเป็นอะไรไม่เชื่อเราไม่เรียสกายเป็นอะไรสิลูกใช่มาเรียเราเชื่อไหมดิเชื่อสกายเป็นอะไรส่วนเราไม่เรียไม่เชื่อเป็นอะไรก็ไม่เอาไม่กูมาเรีย มาสิมาเลือดเลือดนี่ดูดีอ่ะมึงรู้ก็อยากเลือดตัวมันเลยเนี่ยไม่ปีเดียวผมก็เลยขอลาแกได้มั้งปีเดียวมาอีสิได้มาเลยเลือดไม่ถึงเลยจีบมาวิ่งสกายยังหายใจอยู่ใช่ไหมทำไมเบียร์เจ้าเอาเบียร์ใส่เจ้ามันดีขึ้นเลยพี่รอคุณรู้มั้ยเลย เดี๋ยวเนี่ยแล้วชอบทำสังเกตุอะไรจ้าพี่เลยอ๋อที่บ้านเลยเดี๋ยวล่ะน่ารอดล่ะไป ทำไมทุกครั้งที่มูชันเนี่ยปั้นนี่เราดมเหล่าไอ้มาส่วนนี้ปั้นมีเนี่ยมันง่ายเว้ยเพื่อใช่ไหมอ่ะไอ้แปลงเลยอ่ะมุ้ยเนี่ยเลยพี่อยากจะเล่นตายอ่ะอาจารย์มาเรีย
ไอ้เนี่ยจะบ่จ๋าละอูงาเลยบะละเมียงก็หมอกใส่นะอยู่ไอ้หลอตายาหลับไปเอเจนต์น่ะใส่อยู่ทีคู่ผิดเอาขึ้นนะจำแม้ไอ้หลอลบผู้สรแล้วแหละฉิ่งจะต้องจะอยู่ดิอยู่เป็นเปียงแลมาย่ามาดิแล้วมันฉิ่งจ่ายเนาะไอ้หลอมันผิดละเลยแม้ไอ้หลอ阿勇姐。呀。哪一种เงียบวะจนเราบาค้างเสียชีวิตเลยตะทีเลยตรีเลียบารู้ขอให้ได้เลยตรีเลียนี่แหละมีกินนี่มาเสี่ยม้าเนี่ยชวยผู้ฤน้าอยู่รู้อย่างน้านี่ต้องตะคูสอบขอพูดอ่ะเมนู2อย่างแล้วก็ไวน์กูไปจ้าตะแกล่ะเอ้ยอุซิยาตะแกบ่เฮ้ก้าวไล่ด่าเปาะซิยาอีชวยผู้ฤเนี่ยตีนเนาะยังวันตัดตามมาเว้ยอะซอเนาะลงเอาทุจาซะมาทุจาอ่ะแหละฮะมาทุจาเลยสรุปเสี่ยมาเนี่ยตะทีนี้ด้วยลงว่าตานันเสี่ยมาเดียวหมดเลยตะทีนี้ด้วยยังทุจาไปแล้วอะเย้ป่าเนี่ยแม็กลีเดียวขึ้นนี่ลูกเอ้ห่มมั้ยห่มมั้ยขึ้นไหนเนี่ยเก๋ๆๆตั๋วจ๋าตั๋วจ๋าเนาะพ่อแกยังชอบเบียวเลยกูซ้าเสียชีอ่ะซ้าตั๋วจ๋ามาตะทีนี้จ๋าว่าลูกมีลูกนี่ปิ๊บๆกันเนี่ยเพ่อพี่อ่ะอ๋อโดโรเมียเนี่ยเบสเซนที่อย่างนี้อะกูก็บาโลแอ้มเมมาอะเรานี่ทุกข์ขุนเยไปเนี่ยแหละตัวบาหมดโลเลยบาหมดโลเลยမမလေးရေဒီမိန်းမလည်းရှေဘူးလေးကိုထက်ထားသွားမှာဆိုလို့တထေးလေးကအလိုလိုက်နေရနေမှာပါအခြားเจ้าကတော့ရှိမယ်မထင်ပါဘူးဟုတ်တယ်အကူကအဲ့အကူတို့ကလေးမကြောင့်ဟိုမိန်းကလေးဆရာမကိုခေါ်လိုက်ဒီမိန်းကလေးဆရာမကိုခေါ်လိုက်ဖြစ်နေရတာဟုတ်ဒါဆိုမမလေးဘာလုပ်ချင်လို့လဲဘလို့လောက်ရမှာလေကြည့်ကြရတော့မြို့ရှင်းပြရမှာပေါ့ရှင်းမမလေးဘာကိုပြောတာလဲဒီကိစ္စကိုသမီးကိုယ်တိုင်ရှင်းလိုက်မယ်နော်နှစ်သမီးမိမိကိုထောက်မှန်တဲ့အနေနဲ့ပေါ့Thank you.
tadi kalau ingat, tukai tui mana ye? Tukai tui mana bohak? Tukai mudi benda ni. Ngah di ni aja, cila orang kem, nak cakap mana? Oh, kuli, tadi kalau ya, mama lu jangan orang gelulau mule. Hei, tak lah. Ni dia orang bani apa ni? Tuh ngah tu kuli buce. Ni dia orang nak kau yang lagi boh. Yo. Eh, asal ni, tu dia mule boh. Iyo. ไม่ทราบอ่ะแต่ถ้าไปหาแหละนี่กูว่าแหละเราสมรดีโลบาเว้ยโหชวยฮู้เลยโอ้ตะตะลงเนาะไปคิ้วใส่ไหนมาไม่เลยตะนี้นี่จ้ะเองนี่ตูแลตูจิตะตูเนี่ยไอ้หนองผู่บีตาตะมี่มวยหมาบ่ ไอ้เฉยใจนี่ชวยผู้เลี้ยวปิดทาบีคิ้วใส่แม่ตัวเราชื่อมาไม่ฮอดหรอกอ้าวตั๋วกว่าไม่ดีทั้งอวยไม่ได้อ่ะมันนี่ขอดีดีมาเนี่ยด่ากูไอ้นี่แหละมันใส่ใจนั้นน่ะที่นี่ก็จ้องตาแม่แล้วเนี่ยไม่ต้องมาแล้วก็ไม่ไปอูจ้าล่ะไม่ไม่ยอมอ่ะมันละบ่ได้ๆมันละบ่ได้มาด่ามาบ่ได้จะมา จะมาบอกกูไม่ใช่เดี๋ยวมาตรีเอจะมาเอาแล้วมาเล่าบ้านเลยไอ้เนี่ยบ้านนี่กูเอาใจกูเลยฉันจะกูไม่เลยไอ้เสกกูไม่ทราบกูเนี่ยมาเนี่ยกูงั้นแป๊ดจ้าแป๊ดจ้ามึงงั้นเต้เต้มาเนี่ยเสกกูไม่ทราบจ้าล่ะเนี่ยนี่ได้มาเนี่ยไหมไม่ได้มาเนี่ยไหมจะมาทำอะไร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 
Oh, you never.